ୱେଲକମ୍ କରୁଛେଁ ମୋର YouTube channel job NEET for ମି। ତ ଆଜି ଆମେ ଶିଖମା ବର୍ଗମୂଳ। ବର୍ଗମୂଳକେ ଆମେ କେନ୍ତା କରି ଜଲଦି ଜଲଦି ବାହାର କରି ପାରମା, ସେଟା ଆମେ ମୁଇଁ ସୂତ୍ର ଆଜି ବତାମି। ଯେନ୍ତା କି ଏକକ ଘରେ ଯଦି 1, 4, 6, 9 ଯଦି ଥିବା, ବୋଲେ ଆମେ ସେଟାକେ ଆମେ ବହୁତ ଜଲଦି ବାହାର କରମା। ସେଟା ହଉଛି ପରଫେକ୍ଟ ସ୍କୋୟାରରେ ଆସବା। ଆଉ ଯେନ୍ଟା ଅଛି ଧରିନିଅ ଆମର 2, 3, 7, 8, ଏଟା ହଉଛେ, ଇ ସଂଖ୍ୟା ମାନେ ଏକକ ଘରେ ଥିଲେ ଆମେ ଜାନମା ଯେ ଏଟା ପରଫେକ୍ଟ ସ୍କୋୟାର ନାଇଁ ବାହାରେ, ଯେନ୍ତା କି ପଏଣ୍ଟ ପଏଣ୍ଟରେ ଆସେ, ସେଟା କାଲକୁଲେସନ କରବାର ଲାଗି ଆମକୁ ଅସୁବିଧା ହେବା। ଏଟା ଜାଣି ନେବେ ଯେ 2, 3, 7, 8 ଯଦି ସଂଖ୍ୟା ଅଛି, ଏଟା ଆମର ପରଫେକ୍ଟ ସ୍କୋୟାର ରୁଟ୍ ନାଇଁ ବାହାରେ। ଆଉ ଯଦି ଏକକ ଘରେ 1, 4, 6, 9 ଯଦି ଅଛେ, ବୋଲେ ଜାନବେ ଯେ ସେଟା ପରଫେକ୍ଟ ସ୍କୋୟାର ରୁଟ୍ ବୋଲି ବି ଜାଣିପାରବେ। ତ ନେକ୍ସଟ ଦେଖମା ଆମର, କେତେଟା ଉଦାହରଣ ଦେଖିଲା ପରେ ଆମେ ଜାଣିପାରମା ଭଲସେ। ଦେଖ, ଶିଖମା ବର୍ଗମୂଳ। ବର୍ଗମୂଳ ଯେନ୍ଟା ହିନ୍ଦୀରେ, ଇଂଲିଶ ନେ କହୁଛନ୍, ସେଟା ହଉଛେ ସ୍କୋୟାର ରୁଟ୍। ସ୍କୋୟାର ରୁଟ୍ ବାହାର କରମା। ସ୍କୋୟାର ରୁଟ୍ ଯଦି ଆମେ ବାହାର କରବା ପୂର୍ବରୁ ଆମକେ ଫାର୍ଷ୍ଟ 1ରୁ 25 ପତେ ଆମେ ଜାଣମା, ଯେନ୍ଟା କି ଖୁବ୍ ଜଲଦି ଆମେ ବାହାର କରି ପାରମା, ଯେତେ ବଡ଼ ବଡ଼ ସଂଖ୍ୟା ବି ହଉ। ଦେଖୁନ୍, 1ର ସ୍କୋୟାର ଯେନ୍ତା 1, 2ର 4, 3ର 9, ଏନ୍ତା କରି ଆମକେ 25 ପତେ ମନେ ରଖବାକେ ପଡ଼ବା। ଆଉ ଯେନ୍ଟା କି ଆମର କମ୍ପଲସରି ଅଛି, ସେଟା ଯଦି ଏକକ ଘରେ 1 ଅଛି ବୋଲେ ସେ ସଂଖ୍ୟା ଆମେ 1 ଆର୍ 9 ଭିତରେ ହେଇ ବୋଲେ 1 ଆର୍ 9 ହେବା। 4 ଯଦି ଏକକ ଘରେ ଅଛି ବୋଲେ 2 ଆର୍ 8 ଆମେ ନେଇ ପାରମା। 6 ଯଦି ଏକକ ଘରେ ଅଛି, 4 ଆର୍ 6 ନେଇ ପାରମା। ଆଉ 9 ଅଛି ବୋଲେ 3 ଆର୍ 7 ନେଇ ପାରମା। ଆମେ ଦେଖମା କେତେଟା ଏକ୍ଜାମ୍ପଲ। ଦେଖ, ଏକ୍ଜାମ୍ପଲ ଦେଲା ପରେ ଆମେ ଜାଣିପାରମା। ଦେଖ, ଯେନ୍ ଜାଗାରେ ବୁଝି ନାଇଁ ହେଲା ବୋଲେ କହେବେ, ସାଙ୍ଗେ ସାଙ୍ଗେ କମେଣ୍ଟରେ କମେଣ୍ଟ କରବେ। ତ ଫାର୍ଷ୍ଟ ଗୋଟେ ଏକ୍ଜାମ୍ପଲ ଦେଖମା, 7921 ଦେଖିଲେ, 7921 କେ ଆମେ ବର୍ଗମୂଳ ବାହାର, ତାର ବର୍ଗ ବାହାର କରମା। କେତେର ବର୍ଗ? 7921। ତ ଆମେ ସେଟା କେନ୍ତା କରମା? ଫାର୍ଷ୍ଟ ଯୋଡ଼ା କରିଦେମୁ। 2, ଏଟା 2 ଯୋଡ଼ା ହେଲା, 2 ଯୋଡ଼ା କର। ଫାର୍ଷ୍ଟ ଏକକ ଘରେ କେତେ ଅଛି? 1 ଅଛି। ଆମେ ଦେଖମା ଏକକ ଘରେ କେତେ ଅଛି? 1 ଯଦି ଥିବା ବୋଲେ ଆମେ 1 ଆର 9 ନେଇପାରମା। 1 ଆର 9 ନେଇ ସାରିଲା ପରେ ଆମେ ଦେଖମା ତାରପରେ 79। 79 କେନ୍ ସଂଖ୍ୟା, କେନ୍ ବର୍ଗ ଭିତରେ ଅଛି? 79 ଦେଖମା, ଯେନ୍ଟା କି 64, 64 ଆର 81 ମଝିରେ ଅଛି। ଦେଖ, 64 ଆର 81 ଭିତରେ ଅଛି, ଏଇ ମଝି ସଂଖ୍ୟା ଭିତରେ ଅଛି। ତ ଆମେ ଏଟା କାଁ କରମା? ଫାର୍ଷ୍ଟ ଯେତ୍କି ବେଲେ ଆମେ ଲେଖୁଛୁ, ତାର ଉପର ସଂଖ୍ୟା ନେମା। ତାର ଉପରଟା ହଉଛି ଏଇ ଦୁଇଟା ସଂଖ୍ୟା ଭିତରେ ଅଛି। ଦେଖ, 9, 81, ସରି, 64 ଆର 81 ମଝିରେ ଅଛି। ତ ଆମେ ଫାର୍ଷ୍ଟ କାଁ କରମା? ଉପର ସଂଖ୍ୟା ନେମା। ଉପର ସଂଖ୍ୟା କେତେ ଅଛି? 8 ଅଛି, ଆମେ 8 ନେଲୁ। ତାପରେ ଏବେ କେତେ ହେବା? ଆମେ ଦେଖମା ଯେ 81 ହେବା କି 89 ହେବା। ତ ଆମେ ସେଟା ହିଁ କାଁ କରମା? 81 ହେବା କି 89 ଦେଖମା। ତାପରେ ଦେଖମା ଯେ 79ର ତାର ପାଖର ସଂଖ୍ୟା ହଉଛେ 64 ଅଛି ନା, 64 ଅଛି ନା ଆମର 81 ଅଛି। ଦେଖମା, 81 ପାଖେ ଅଛି, ତ ଆମେ ସେଥିଲାଗି ଆମେ ତାକେ 9 ନେଲୁ। ତାର 89 ହଉଛି, ତାର 89 ବର୍ଗ ହଉଛି 7921। ବୁଝି ହଉଛେ? ଏଟା ଆମେ ବହୁତ ଦୁଇ ତିନିଟା ପ୍ରାକ୍ଟିସ କଲା ପରେ ଆମକୁ ବହୁତ ସହଜ ଲାଗିବ। ଦେଖମା, ନେକ୍ସଟ ଏକ୍ଜାମ୍ପଲ ଦେଖମା। 5041। ଦେଖୁନ୍, ଏକକ ଘରେ କେତେ ଅଛି? 1 ଅଛି। 1 ଅଛି, ଆମେ ସିଧା ଦେଖିଦେମା, 1 ଆର୍ 9 ଲେଖିଦେମା। ଦୁଇ ଯୋଡ଼ା ବାହାର କରିଦେମା। ଦୁଇ ଯୋଡ଼ା, ଏଇ ଯୋଡ଼ା ସରିଗଲା, ଦେନ୍ ଏଇ ଯୋଡ଼ାର 50। ଏଇ 50 ସଂଖ୍ୟାଟା କେନ୍ ପାଖରେ ଅଛି ଦେଖୁନ୍। ସରି, 49 ଆଉ 64 ମଧ୍ୟରେ ଅଛି। 7ର ବର୍ଗ 49 ଆଉ 8ର ବର୍ଗ 64, ଏ ସଂଖ୍ୟା ଭିତରେ ଅଛି। 50 ଅଛି, 49 ଆଉ 64 ଭିତରେ ଅଛି। ତ ଆମେ ସେଟା କାଁ କରମା? ଫାର୍ଷ୍ଟ ଉପର ସଂଖ୍ୟା ନେମା, 7। ତାପରେ ଏବେ ଦେଖମା ଯେ ଆମକେ କେନ୍ଟା ହେବା, 1 ହେବା ନା 9 ହେବା ଏଇ ଜାଗାରେ। ତ ଆମେ ସେଟା କାଁ କରମା? 50 ସଂଖ୍ୟାଟା କେନ୍ ପାଖେ ଅଛି? 49ର ପାଖେ ଅଛି ନା 64ର ପାଖେ ଅଛି? ଦେଖମା। ତ ଦେଖମା ଯେ ଆମେ 49 ପାଖେ ଅଛି। ତ ସେଥିଲାଗି ଆମେ ଉପର ସଂଖ୍ୟା ନେମା। ଉପର ସଂଖ୍ୟା ନେଲେ 1 ହେବା, 7921ର ବର୍ଗମୂଳ ହଉଛି ଏଟା। ବୁଝିହେଲା? ଯଦି ନାଇଁ ବୁଝି ହଉଛେ, ନେକ୍ସଟ ଆର୍ ଗୋଟେ ଏକ୍ଜାମ୍ପଲ ଦେଖମା। ଯଦି କିଛି ବି ଡାଉଟ୍ ଅଛେ, ସାଙ୍ଗେ ସାଙ୍ଗେ କମେଣ୍ଟ କରବେ ୟୁଟ୍ୟୁବରେ। ନେକ୍ସଟ କଣ ଦେଖମା? 674। 6724 ଦେଖ, ଏଥର ଟ୍ରାଏ କରୁନ୍। ଫାର୍ଷ୍ଟ ଆମକେ ଫାର୍ଷ୍ଟ କାଣା କରବା ପଡ଼ବା? ଫାର୍ଷ୍ଟ କରବା ପଡ଼ବା ଆମକେ ଦୁଇଟା ଯୋଡ଼ା ବନେଇ ଦିଆହେବା। ଦେଖମା ଯେ ଆମେ ଏକକ ଘରେ କେତେ ଅଛେ? 4 ଅଛେ। 4ରେ କେତେ କେତେ ଲେଖମା ଆମେ? 2 ଆଉ 8 ଲେଖିଦେଲା। ଦେଖମା 67 କେନ୍ କେନ୍ ସଂଖ୍ୟା ମଝିରେ ଅଛେ? 67 ଦେଖମା କେନ୍ ସଂଖ୍ୟା ମଝିରେ ଅଛେ। ଦେଖିଦେଲୁ ଯେ ଆମେ 64 ଆଉ 81 ମଝିରେ ଅଛେ। ଦେଖମା, ଆମେ ସବୁବେଲେ ଉପର ସଂଖ୍ୟା ନେମା। ଉପର ସଂଖ୍ୟା କେତେ ଅଛେ? 8 ଅଛେ। 8 ଲେଖିଦେଲୁ। ଏବେ ଦେଖିଦେମା ଆମେ 82 ହେବା ନା 88 ହେବା। 67 କେନ୍ ସଂଖ୍ୟା ପାଖେ ଅଛେ? 64ର ପାଖେ ଅଛେ ନା ଆମର 81ର ପାଖେ ଅଛେ? କେନ୍ ସଂଖ୍ୟା ପାଖେ ଅଛେ? 64 ବୋଲେ 65, 66, 67 ବୋଲେ ଆମର ଇତାର ପାଖାପାଖି ଅଛେ। ତ ଆମେ ଦେଖିଲୁ ଉପର ସଂଖ୍ୟା ପାଖେ ହେଲା, ତ ସେଥିଲାଗି ଆମେ ଉପର ସଂଖ୍ୟା ନେଲୁ 82। 82ର ବର୍ଗ ହଉଛି 6724। ବର୍ଗମୂଳ କେତେ ସହଜ ଲାଗୁଛି। ତ ଆମେ ସେଟା ଗୋଟେ ଦୁଇଟା ପ୍ରାକ୍ଟିସ କରୁ। ନେକ୍ସଟ ଆର ଗୋଟେ ଏକ୍ଜାମ୍ପଲ ଦେଖ। 2916, 2916 ତାର ବର୍ଗମୂଳ ବାହାର କର। ତ କେନ୍ତା କର? ଫାର୍ଷ୍ଟ ଇନ ବି ସେମ୍ ବାହାର କର। 6 ଅଛେ, ଫାର୍ଷ୍ଟ ଯୋଡ଼ା ଯୋଡ଼ା ବନେଇ 6 ଅଛେ, କେତେ ହେବା? 4 ଆରୁ 6 ହେବା। 4 ଲେଖିଦେଲୁ, ଦେନ୍ 6 ଲେଖିଦେଲୁ। ଦେଖମା 29, 29 କେନ୍ କେନ୍ ସଂଖ୍ୟା ମଝିରେ ଅଛେ? 29 ଅଛି ଆମର 25 ଆଉ 36 ସଂଖ୍ୟା ମଝିରେ ଅଛେ। ଆମେ ସବୁବେଲେ କାଣା କର୍ମା? ଉପର ସଂଖ୍ୟା ଲେଖମା 5। ତାପରେ ଏବେ ଦେଖମା 54 ହେବା କି 56 ହେବା। ଜଲଦି ଜଲଦି ଆମେ କେନ୍ତା ଜାଣି ପାରମା? ଦେଖମା 29ର ପାଖେ କେନ୍, ଯେନ୍ତା କି 25 ଅଛେ ନା 36 ଅଛେ। ଦେଖିକି ଆମେ ଜଲଦି ଦେଖିନୁ 25 ଅଛେ ଉପରଟା, ସେଥିଲାଗି ଆମେ 4କେ ଓହ୍ଲେଇ ଦେଲୁ। ଜାଣିପାରିଲ ଏଥର? 54 ଅଛେ, ତାର ଆପଣ କାଲକୁଲେଟର ବି ମାରି କରି ଦେଖୁନ୍, ଆନ୍ସର ଠିକ୍ ହିଁ ନିକଲିବ। ଦେଖ, ଆର୍ ନେକ୍ସଟ ଆପଣ ସଂଖ୍ୟା ମାନେ ନେଇକରି ପ୍ରାକ୍ଟିସ କରନ୍। ଭିଡିଓଟି ଯଦି ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ। ଆଉ ତ ନେକ୍ସଟ ଆମର ଅଲଗା ଅଲଗା ଭିଡିଓ ପାଇବା ଲାଗି ସବସ୍କ୍ରାଇବ କରବେ, ସବସ୍କ୍ରାଇବ କରନ୍।